བི་པ་ས་ན་ཅོ་ཅེས་མ་ནོག། མེ་ཌི་ཊེ་ཤན་གཞན་མ་ཅང་ཅོ་ཅེས་མ་ནོག། ང་ཏང་ཚང་མས་ཞི་གནས་ཤ་མ་ཐ་ཟེར་ཁན་མེ་ཌི་ཊེ་ཤན་པོ་ཅོ་ཅེས་ཨིན་ནོག་ཧེ། ཚང་མའི་སང་ང་ཏང་ཕའུན་ཌེ་ཤ་ནལ་གོ་མ་འགོ་བཙུགས་སེ་ང་ཏང་མེ་ཌི་ཊེ་ཤན་པོ་ཨིན་ནོག། ཀ་བོ་ང་ཏང་སེམས་པ་པུ་ར་ལྷོད་ལྷོད་ཆ་ནོག་ཧ་ལེ། ཧ་གོ། ཡོ་ང་ཏང་མའིན་ཌ་ཊྲེ་ནིང་ཅིག་ཨིན་ནོག་པ་ལེ། ང་ཏང་སེམས་པ་ཊྲེན་ཅོ་ཅེས་སི་ཅི་ཏེ་ཅན་ཊེག་ནིག་ཅིག་ཨིན་ནོག་པ། སྒོམ་ཟེར་ཁན་པོ་ཡ་ལེ། ཏེ་ནེ་སྒོམ་ཟེར་ཁན་པོ་ང་ཏང་མི་སུ་སྒོམ་མེ་ཌི་ཊེ་ཤན་ཅོ་ན་ཚང་མ་ཕན་ཅེས་ཤིག་ཀྱག། ཅོ་མི་ཆོག་ཅེས་ཤིག་གོ། དྲང་པོ་ཞུ་ན་ཁོ་ཅི་ཏེ་ཅན་ཁོ་རང་ཅོ་མི་ཆོག་ཅེས་ཤིག་གོ་མི་ཀྱག། ད་ཅོས་ཁ་ཤས་ཁ་ཤས་ཡང་ཅོ་མི་ཆོག་པ་ཡོད་ཀྱག་མ་ནེ་ཧ་ལེ། མེ་ཌི་ཊེ་ཤན་ཟེར་ཁན་པོ་ཚང་མས་ཅོ་ན་ཚང་མ་ཕན་ཅེས་ཤིག། ང་ཏང་ཀ་ཟུག་ང་ཏང་ཕི་ཟི་ཀ་ལི་ཨེག་སར་སའིཛ་ཅོ་ཏེ་ན་ཚོ་ང་ཏང་སེམས་ཨེག་སར་སའིཛ་ཅོས་ཏེ་ནོག་པ་ཧ་ལེ། ཡ་སོང་པ་སང་ཚང་མ་ལྡེ་མོ་ནེ་ཉམ་པོ་བཞུགས། ཏེ་ནེ་སྟན་ཅིག་ཡི་ཟུག་ཆུན་ཅིག་བོར་ན་བོར་ཡ། ཏེ་ནེ་སྐེད་པ་ཙིག་སི་ད་ལུ་ཤིན་ལེ། སྐེད་པ་ཙིག་ཁ་དྲང་ལུ་ཤིན་ཧ་ལེ། དྲན་ལོ་ཙོགས་པ་ཙིག་མ་ས་ཐུག་གོ་མི་ཤེས་གཟིགས་སང་ད་ཉེ་རང་ངོ་ནེ་ཡ། འཇུག་པ་སྟན་ཧྲ་མིག་ཙོགས་ཤིག་ཨི་ཙམ་ཞིག་མ་ཧྲ་མོ་མ་བོར་ཡང་ཕག་ཆ་མ་ནོག། ཙ་པིག་ཞིག་ཡ་ལེ། ཟུག་ཞིག་སོར་བཞི་ཙོགས་ཤིག་སོར་གསུམ་ཙོགས་ཤིག་ཡ། ཏེ་ཞིག་བོར་སྐེད་པ་ཏེ་ནེ་རང་བཞིན་ནེ་ཨི་ཟུག་སི་ད་གྱུར་ནོག་ལེ། ཏེ་ནེ་ང་ལའང་ཏེ་ཙམ་ང་ལ་མ་ནོག་ཡ། ཁ་དྲང་འདུག་ན་ཏེ་ནེ་གཟུགས་པོ་ང་ཏང་སྐྱིད་པོ་ཚང་མ་ང་ཏི་འཇུག་པའི་ཀ་ཕོག་སོང་པ་སང་གཟུགས་པོ་ཨི་ཟུག་སྟན་ནེ་ན་ཀོ་ཨི་ཟུག་ནུབ་ཆ་ནོག་ལེ། ཧ་གོ། ཏེ་ནེ་ཀོན་ཊོལ་ནུབ། ཏེ་ནེ་སྐེད་པ་ཡུན་ཏེ་ཆ་རུག་པ་ལེ། ད་ས་ལ་དྭགས་ལ་ང་ཏང་མི་མང་པོ་ཞིག་ཁང་པ་ཆ་ཟ་ནེ་དགོན་པ་རེ་ཡང་ཆ་ཟ་ནེ་ཁོང་ནེ་སྟན་ཁྱོང་ཟ་ནེ་མདང་དེ་རིང་ཡང་དྲན་ལོ་ཁྱོངས་ཏེ་སྟན་མ་བོལ་མོ་ཁྱོང་འདུག་པ། རྒྱལ་ལ་མ་ནོག་ལེ། སྟན་བོལ་མོ་སྟན་ཧྲན་ཏེ་དགོས་ས་ནོག་ལེ། ཧ་གོ། སྟན་ང་ཏང་ལྡོ་ཙོགས་ལ་ལྡོ་ཙོགས་ས་ཞིག་ད་ཤིང་ཙོགས་ས་ཧྲན་ཏེ་དགོས་ས་ནོག་ལེ་སྟན། ཧ་གོ། ཏེ་སྔན་མེ་ཏེ་སྟན་ཏེ་བོལ་དན་ཟེར་མི་རོ་ཏེ་ནོག་གོ། རས་བལ་རྒྱང་ཁན་ཏེ་རས་ཅི་ནོག་ཡང་ཧྲན་ཏེ་མི་ཏེ་དགོས་ས་ནོག་ལེ། སྐེད་པ་ཁ་དྲང་འགྲོ་ས་ནོག་པ། ཏེ་ནེ་ང་ཏང་མདང་དེ་རིང་སྟན་པུ་ར་བོལ་མོ་སོང་པ། རྐང་པ་པུ་ར་ནེར་པ། ཏེ་ནེ་འཇུ་ཏེ་ནེ་ཁོ་གཟུགས་པོ་ཏེ་ནེ་སྐེད་པ་ཡུན་ཏེ་སོང་པ། ཏེ་ནེ་ང་ཏང་ཅི་ཏེ་ཅན་ཁོ་རང་སེམས་མེད་ན་ཁོ་རྣམ་རྟོག་མི་འདྲ་མི་འདྲ་སྐྱེ་ཅེས་ཏེ་གཟུགས་པོ་རྩ་ཀུན་ཁ་དྲང་མ་བོར་བ་ཏེ་ཕི་ཡ་ནོག། འདུག་ཟེར་ནེ་དུས་ཀུན་གཟུགས་པོ་ཁ་དྲང་འདུག་དགོས་ས་ནོག་ལེ། ཧ་གོ། ཀུར་སི་ཀ་འདུག་ཟེར་ནེ་ཨིན་འགྲོ། ཡང་ན་ཨིན་འགྲོ་ཕེས་ཏ་ཀ་འདུག་ཟེར་ནེ་ཨིན་འགྲོ་སོང་ལེ། ཡ་ཇུ་ཏེ་ནེ་ཚང་མས་ཨི་ཟུག་ཞིག་རྡེའུ་ཤིང་བུ་ཙོགས་ཤིག་ཁྱོང་བ་ཛད་ཨ་ལེ། ད་ཁྱོངས་སེ་ཡོད་འགྲོ་ལ། ཏེ་ནེ་ཡང་ཁོ་ཧྲན་མ་ཙོགས་ཤིག་ནང་འགྲིག་ག་འགྲོ། མ་ཊར་ཙོགས་ཤིག་ནང་ཏེ་ནེ་ལྡོ་ཆུན་ཅིག་ཙོགས་ཤིག་ནང་འགྲིག་ག་ནོག། མདུན་པའི་ཀ་བོར་ཧེ། མདུན་པའི་ཀ་བོར་ཕུཊ་2་ཙོགས་ཤིག་ཐག་རིང་ཅིག་ག་བོར། ཏེ་ནེ་ང་ཏང་སྟ་ཟ་ནེ་ཨི་ཟུག་ཅོས་ཏ་ཆ་ནོག། ཧ་གོ་མ་གོ་ལེ། ཨི་ཟུག་ཅོས་ཏེ་ཁ་དྲང་ཨི་ཟུག་སྟ་ཅེས་མ་ནོག་ཧ་ལེ། ཨི་ཟུག་ཅོས་ཏ་ཅེས་མ་ནོག། ང་ཏང་ཨི་ཟུག་ཅོས་ཏེ་ང་ཏང་ནེ་ཅུ་རལ་གེས་པོ་སྟ་ཅེས་ནོག་ཡ། སྐེད་པ་ཁ་དྲང་། ལག་པ་གཡས་པའི་ཁ་ཐོག་གཡོན་མ། རྐང་པ་ཉན་ན་ནི་རྡོ་རྗེ་སྐྱིལ་ཀྲུང་། མ་ཉན་ན་དུས་རྒྱུན་འདུག་ག་ནང་བཞིན་ལ། ཡ་ཇུ་ཏེ་ནེ་ལག་པ་ཨི་ཟུག་བོར་ས་ཏེ་ནེ་ཤོལ་ཌར་ཀུན་བཙུམ་མ་བཙུམ་མ་ཧ་ལེ། ཤོལ་ཌར་ཚང་མ་པེས་ཏེ་བོར་ཅེས། ཅར་ཀུ་ཙོགས་ལ་པུ་ར་ཅེས་པེ་ཅེས་ལེ། ཧ་གོ། ཏེ་ནེ་ང་ཏང་དབུགས་ནེ་ཅེས་ཏེ་ཚང་མ་ཕན་ན་ནོག། ཡ། ཧོ་མཇིང་པ་ཙ་པིག་ཡ། མཇིང་པ་བོ་ཙིག་ཙིག་གུག་ཅེས་ཉུང་ཅིག་ཧ་ལེ། ཏེ་ནེ་ལྕེ་ཁྱེར་ཏེ་ནང་ཁ་ཐོག་སོའི་ཁ་ཐོག་པེ་ཀ་ཙ་པིག་ཐུག་སེ་བོར་ཅེས་ཡ། ཉུང་ཅིག་སྒྲ་ཆོས་སེ་བོར་ཅེས། ཁ་བོ་ཙིག་པེ་སེ་བོར་ཅེས། རང་བར་དུ་ཟེར་ན་ཁ་བོ་ཉུང་ཅིག་པེ་སེ་བོར་ཅེས་ཡ། སོའི་བཟོ་ཙུམ་ཙུམ་མ་བོར་ཙ་པིག་པེ་སེ་བོར་ཅེས་ཉུང་ཅིག། ཁ་ན་ཁུ་ཉིས་ཀ་ནེ་ཅི་ཏེ་ཅན་དབུགས་ནེན་ཅེས། ཁ་གཅིག་པོ་ནེ་དབུགས་ནེན་ན། ཡང་ཅི་བ་སྣ་ཁུང་པོ་ང་ཏང་བཀག་སེ་ཁ་གཅིག་པོ་ནེ་དབུགས་ནེན་ན་ཏེ་ནེ་ཁ་ཟོར་མང་པོ་ཕོག་ནོག་པ་ལེ། སྣ་ཁུང་ཁ་བོ་བཙུམས་སེ་སྣ་ཁུང་གཅིག་པོ་ནེ་དབུགས་ནེན་ན་སྣ་ཁུང་བོ་ཟོར་མང་པོ་ཕོག་ནོག་པ་ལེ། ཏེ་ཕི་ཡ་ཉིས་ཀ་ནེ་ཅུ་ར་ལི་ཨ་ལེ། ཉིས་ཀ་ནེ་དབུགས་ནེན་ཅེས་ཏོ། ཡ་ཇུ། 10་མི་ནིཊས་མ་ནེ་མི་ཀྱག་ཧེ། 10་མི་ནིཊས་ཅང་མ་ནོག་པ་ལ། ཡ། རེ་ཌི། ཚང་མ་ཞལ་ཏ་བ་ལ་ཏ་མ་སར་སྤེ་ར་བཏང་ཅེས་བན་ཅོས། ཀོ་མེན་ཊ་བྲི་ཅེས་བན་ཅོས། གྲོ་པ་གུན་ནེ་ཀུ་ཅོ་བཏང་ན་ཀུ་ཅོ་མ་བཏང་ཟེར་ཡ། ང་དང་ཙིག་མེ་ཌི་ཊེ་ཤན་མི་ནིཊ་10་20་པའི་ཡ། 10་20་པའི་མེ་ཌི་ཊེ་ཤན་ཅོ་གོ་ཤེས་ཡོད་ཟེར་ཧེ། ཡ། ཨིན་ན་མདུན་པའི་ཀ་བོར་ཀ་ནེ་ཏེ་ནེ་འགྲོག་འགྲོག་ཆུན་པོ་ཀོར་ཀོར་ཆུན་པོ་ཧྲན་མ་ཙོགས་པའི་ཀ་སྟ་སེ་འདུག་ཅེས་ཨིན་ནོག་ཡ། མིག་བཙུམ་ཅེས་མ་ནོག་ཡ། སེམས་པ་བདེ་མོ་ཆ་མ་བཅུག། སེམས་པ་ཨིན་ནེ་ཀ་བོར་ཅེས་ཨིན་ནོག་མིག་གི་རྒྱུད་དེ། ཨི་བ་མ་སྟ་ཨ་བ་མ་སྟ། མིག་གི་འགྲུལ་ལ་ན་མ་འགྲུལ་ཟེར། ཌིས་ཊརབ་མ་ཅོ་ཟེར། མོ་བཱའིལ་བོ་ཅབ་མདུན་ལ་བོར། ཨ་རམ་ཅོས་ཅོས་སེ་ཤ་བ་ཤ། སེམས་པ་ཁམས་བཟང་ཆ་ནོག། སེམས་པ་ཨེག་དམ་ཆ་ནོག་ལེ། ཡང་ལོགས་སེ་ཁྱོང་ཨེ། གཟུགས་པོ་གཅིག་མ་འགུལ། སེམས་པ་ཟས་འཁོར་མ་བཅུག། ཨེ་ནི་ག་ས་སེ་ཞི་གནས་ཟ་ནེ་ཅང་སེམས་པ་བཏང་དགོས་ཤེས་མེད་ཀྱག། ལྷག་མཐོང་ཟ་ནེ་ད་བརྟག་དཔྱད་ཅོ་ཅེས་ཤིག་ག་ཞིག་ཡོད་ཀྱག་མ་ནེ། ཞི་གནས་ཟ་ནེ་ཅང་མེད་ཀྱག། སེམས་པ་སྟོང་པ་རི་ལེགས་ཅོས་སེ་བོར་ཆ་ནོག་ལེ། སེམས་པོ་མིག་གི་བརྒྱུད་དེ་མདུན་པའི་ཀ་ཡོད་ཁན་ནི་ཀོར་ཀོར་ཆུན་པོ་རྡེའུ་ཤིང་བུ་ཟེར་ནོག། དེ་ཆུན་པོའི་ཀ་བོར་ཆ་ནོག། སྲན་མ་ཙམ་ཡོད་ཀྱག། མ་ཊར་ཙམ་ཞིག། སེམས་པ་མི་འདྲ་མི་འདྲ་འཁོར་ར་ནོག། ཨེག་དམ་འཁོར་ར་ནོག། སེམས་པ་ལོགས་སེ་ཁྱོང་། ཨེ་ནི་ཀ་གདན་དང་། བསམ་པ་ཟེར་ཁན་པོ་ཨེག་དམ་ཁོ་རང་ནོག། སེ་ཀེན་ཁ་ཤས་མ་ནི་འགོར་ར་མ་ནོག། གཟུགས་པོ་གཅིག་འགུལ་ཅེས་མ་ནོག། སྐེད་པ་ཁ་དྲང་པོ་བྱ་ནོག། ཕི་ལོག་ནེ་ཀུ་ཅོ་ཡོང་ཁན་ཚང་མ་དེན་ཏང་ཅེས་མ་ནོག། ཨིན་ནེ་ཀ་དེན་ཏང་ཅེས་ནོག། ཙམ་ཐུབ་ཉན་ན་སེམས་པ་བོའི་ཀ་བོར་དགོས་ས་ནོག་མིག་གི་རྒྱུད་དེ། ཡང་སེམས་པ་ཆ་ནོག། སེམས་པ་མི་འདྲ་མི་འདྲ་འཁོར་ར་ནོག། ཡང་ལོག་སེ་ཡོང་། ཨིན་ནེ་ཀ་སེམས་པ་བོར་ཅང་སེམས་པ་འཁོར་མ་བཅུག། ཡང་ཙེ་ང་ལ་ཅི་ནེ་ཡང་སེམས་པ་འཁོར་ར་ནོག། ཡང་ལོག་སེ་ཡོང་། སེམས་པ་ཨིན་ནེ་ཀ་བོར། གོ་མེ་ཀ་མེ་ཌི་ཊེ་ཤན་ཅོ་ཙ་ནེ་ཙིག་སེམས་པ་འཁོར་ར་ནོག་ཅང་མི་ཀྱག་ཧེ། པྲེག་ཊིས་ཉམ་པོ་ཀུ་ལེ་ཀུ་ལེ་ཏེ་ནེ་ང་ཏང་སེམས་པ་དུལ་ལ་ནོག། ཞག་མ་ཅིག་ན་དུལ་ལ་མ་ནོག་ཚེར་ཀ་མ་ཅོ། ང་སེམས་པ་རྐྱང་ཀ་འཁོར་ར་ཧེ་ང་ལ་ཆགས་མ་སམ། གོ་མེ་ཀ་ཚང་མ་ནག་སྟོང་ནོག། པྲེག་ཊིས་ཅོས་ཏེ་ང་ཏང་ལ་མོ་མི་ཆ་ཅེས་ཅང་མི་ཀྱག། ཚང་མས་ཅོ་ཉན་ནོག་ཧེ། ཡ་ཇུ། 10 minutes, timer done. ནིག་པོ། གོ་མེ་ཀ་ཙིག་ནག་སྟོང་ནོག་ག་ལེ། ཏེ་ནེ་ཡང་ཁ་ཤས་ཀྱི་སེམས་པ་ཆགས་ཏེ་ད་དྲེག་པོ་ཡིན་ང་ཉན་ཅི་མེད་རག་ཚད་པ་རག་ནག་རག་སྐེད་པ། ཊེན་ཤན་མང་པོ་དགོས་ས་མེད་ན། ཨ་ལེ། ཀོན་སེན་ཊྲེ་ཤན་རྒྱལ་ལ་ཆ་དགོས་ཤེས་ཡོད་ན། སེམས་མེད་ཀ་དྲོག་ཤེས་དྲག་ལེ་ས་ནོག་ལེ། Mind over matter ཟེར་མི་དག་ས་སའིན་ཊིསྚ་གུན་ཡང་ཙམ་ཞིག་ཁོང་གུན་ནི་རི་སར་ཆ་ཅོས་ཏེ་ཟེར་འདུག་ལེ། སེམས་ཟེར་ཁན་པོ་ཙམ་ཞིག་ཁག་ཅན་འདུག་ཟེར་འདུག་ལེ། ང་ཏང་སེམས་པ་སྐྱིད་པོ་ཡོད་ན་དགའ་སང་མགྱོགས་པ་དགའ་ས་མ་ནོག་ལེ། དག་ས་ཨོ་ཀི་ན་ཝ་ཏེ་ཇ་པཱན་ཡོད་ཁན་ནི་མི་གུན་བརྒྱ་ཐལ་འདུག་ཁན་མང་པོ་ཡོད་ཀྱག་ལེ། ད་རུང་གཟུགས་པོ་ཨེག་ཊིབ་ལོ་100་སོང་སྟེ་ཡོད་ནའང་ཞིང་ལས་ཅོ་ཁན་ཚ་སྟབས་ཁན་ཨེག་ཊིབ་ཡིན་ནོག། སེམས་པ་སྐྱིད་པོ་ལེ། ཊེན་ཤན་མང་པོ་མ་ཁུར་ཁན། སོང་པ། དང་དེ་རིང་མང་སང་ཊེན་ཤན་མང་པོ་ཁུར་འདུག་མི་ཚང་མ་ཧ་ལེ། སྤེ་ར་ཅུན་རེ་རེ་ཀ་ཊེན་ཤན་རེ་རེ་མི་རེ་རེ་ཀ་ཊེན་ཤན་རེ་རེ་ཁུར་འདུག་པ་ལེ། མ་ན་མི་ཞིག་གི་མ་ཐད་ན་ནི་དེ་ནི་མ་ནི་ཁོ་རང་ད་ང་ཤི་ཅེས་རག་བསམ་སེ་དེ་ཟུག་ཟེར་འདུག་པ་ལེ། འཛམ་བུ་གླིང་མི་ཙམ་ཡོད་ཀྱག་ལེ། དུང་ཕྱུར་ཙམ་ཡོད་ཀྱག་ལེ། མི་གཅིག་ང་ཏང་དེ་ནི་མཉམ་པོ་མ་འགྲིག་ན་བུ་ཚ་ཡིན་འགྲོ་བུ་མོ་ཡིན་འགྲོ་མ་འགྲིག་ན་རང་སྲོག་བཅད་ད། ལག་པ་བཅད་དེ་ཅི་དང་ཅོས་ཏེ་མི་འདྲ་ཅོས་ཏེ་ཁར་ཇི་མ་ཟ་གང་ཅོས་ཏེ་པིག་ཅར་གུན་ནི་ཨི་ཟུག་གི་ནོག་གོ་ལེ། ཧི་རོ་ཧི་རོ་ནི་གུན་ནི་ཏེ་གུན་ཅང་ཏེ་པེ་ང་བོ་ལི་ཝུཌ་མང་པོ་ལྡེ་མོ་ཚོར་ར་མེ་ར་ངས་ཞུ་མི་ར། ཏེ་མ་འགྲིག་ཅི་མ་ནོག་ལེ། ཏེ་ཀ་ནི་ང་ཏང་ཨིན་ཕུ་ལུ་ཨེན་སི་མང་པོ་ཆ་རུག་ལེ། བོ་ལི་ཝུཌ་ནང་ཏེ་བག་བག་སེ་ཏེ་ནོ་ཊང་ཀི་གུན་ཡོད་མི་ར་ཏང་ཧི་རོ་གུན། ཅང་ཕན་ཆད་མེད་ཀྱག་ཏེ་ཀ་ནི་མང་པོ་ཆ་གོ་ལེ། སྤྱོད་པ་མི་འདྲ་མི་འདྲ་ང་ཏང་ལོབ་འདུག་པ་ལེ། ཅི་དེ། དི་ཝ་ན་ཅོ་ཅེས་ཨ་ཤིག་ཅོ་ཅེས་ས་ལེ་གོ་ཏེ་ཅང་ཕན་ན་མ་ནོག་གོ་ལེ། ཏེའོ་ཁོ་ང་ཏང་སྡུག་བསྔལ་ལས་ལམ་སྟན་ཏེ་ནོག་ཧ་གོ། ཁོ་རང་ངོ་ནས་པེ་ནེ་ཡོང་ནོག་ལེ། ཧི་རོ་ཧི་རོ་ནི་གུན་ལ་ཧ་གོ་ལེ། ད་ཧི་རོ་ཧི་རོ་ནི་སུ་ཡིན་ནོག་ཁོ་ངོ་ནས་པེ་ནེ་ཡོང་ནོག་ལེ། ཏང་ཅང་ཁོང་ནི་ལེ་ན་དེ་ནི་མི་ཀྱག་ལེ། སེམས་པ་ཁམས་སངས་ཆ་མི་ར། ཡུལ་ལྷོད་ཆ་ཅན་ལེ། གཟུགས་པོ་པུ་ར་རི་ལེགས་ཆ་ཅན་ལེ། ནི་ཅི་ཏང་ན་ཁམས་སངས་ཆ་ཅན་ལེ། བདེན་པ། དེ་ཀ་མལ་ཆ་བཟོ་ཤེས་ནི་འགེལ་དང་པོ་ཤ་ན། ཉིད་ཅིག་ཉིད་མ་རྒྱལ་ལ་ཡོང་ནོག། སེམས་པ་སྐྱིད་པོ་ལུས་ས་ནོག། དེ་ནས་འདི་ཟུག་ཞིག་ཤར་པ་མེ་ཌི་ཊེ་ཤན་མང་པོ་བཅོས་ན་སྒོམ་མང་པོ་ཆོས་མང་པོ་བཅོས་ན་ཡ་ལེ། གཟུགས་པོ་སྣུམ་སྐུ་མཁན་ཙོགས་སུ་ར་ལ་ག་ནི་སྣུམ། པུ་ར་ཡང་ཆ་མ་ན་སྣུམ་མར་ནག་སྐུ་མཁན་ཙོགས་ཤིག། དེ་ནས་ཆུ་ཙམ་ཞིག་ལོ་ན་ཁྱི་ལ་མི་རག་ལེ། དེ་ཙོགས་ཤིག། དེ་མ་ནི་ཁོ་རང་པད་མ་ཙོགས་ལེ། ང་ཐ་མི་ཟེར་མཁན་པད་མ་ཙོགས། མིག་ལོག་ཞིག་ལྟ་ནང་མ་ནི་ཧྲོ་ཡོངས་ཏེ་མ་ནི་ཉིད་མ་ཡོང་མཁན་ཧ་ལེ། ད་ང་ཆད་པའི་བླ་མ་མཁྱེན། མི་ཁྱེར་ཧྲོ་ཡིན་ས་ཅི་སོང་ཨ་ཞང་ལེ་ཨ་ནེ་ལེ་ཅི་སོང་ཟེར། ང་ཆད་པིན་པ་དེ་ཀ་ཀ་ནི་ཟུག་ཞིག་བ་པོ་བ་མེག་ཙོགས་ཤིག་ཧ་ལེ་བུ་ཚ་ཡིན་འགྲོ་བུ་མོ་བ་པེག་ཙོགས་ཤིག་བ་མེག་ཙོགས་ཤིག་མིག་ལོག་ཞིག་ལྟས་པ་ང་མིག་ག་ཕོག་ཏེ་ར་ང་མ་ནི་ད་མི་ནི་སྐྱིད་པོ་མི་རག་ཟེར་ཏེ་ཧ་ལེ། དེ་ང་མ་ནི་སེན་སི་ཊིབ་ཡིན་ནོག་པ་ང་ཏང་པད་མ་ཙོགས་ལེ། ཆུ་ཨེག་དམ་ཐིམ་ཆ་རོག་པ་ལེ། མར་ཅིག་སྐུས་ཏེ་ཧ་ལེ་ཧྲན་ཏེ་གྱུར་གོས་ས་ནོག་པ་ཅང་མི་ཆ་ཅེས། དེ་ཡང་ང་ཏང་ཆོས་ཆོས་ཏེ་སེམས་པ་བཟང་པོ་ཆོས་ཏེ་མེ་ཌི་ཊེ་ཤན་ཆོས་ན་ཡ་ལེ། ཅང་ཆ་མ་ནོག་ལེ། མི་གུན་ནི་ཅི་ཏོང་ཟེར་ན་སྙིང་རྗེ་སེམས་ཅན་ཞིག་མ་ནི་ཧྲོ་ཡོང་མི་ནོག་ལེ། སྡིག་པ་རེ་ཁོ་ཧ་མ་གོ་ནོག་ཁོ་ཚིག་རེ་ཡོད་དེ་ནོག་ཧ་ལ། ང་པར་པར་མི་ད་ཟེར་ད་ཟེར་མི་རུག་སྟེ། དྲང་པོ་མ་ཡོད་པའི་ད་ཟེར་མཁན་ཡོད་འགྲོ་ཧ་ལེ། ཟེར་ད་ཟེར་མདུན་ལ་ད་ཟེར་རྒྱབ་མི་ཟེར་འགྲོ་ཧ་ལེ། ཡ་པལ་ག་རིན་པོ་ཆེ་ཁྲིག་མི་རུག་ཟེར་ད་ལེ། ཁོའི་གཟུགས་དུ་ཕ་ལན་ཅིག་འདུག་ཟེར་ཏེ། ཟེར་མཁན་རེ་ནི་ཁོ་ཅི་ཡོད་ནི་དེ་ནི་སྡིག་པ་རེ་བསམ་མ་ར་ངེ་ནི་དཀོན་མཆོག་ཁོ་ཚིག་རེ་ཡོང་སེ་ནོག་སྡིག་པ་རེ་ལན་ཆགས་ཁོ་ཚིག་རེ་ཡོང་སེ་ནོག་ཁོ་ཚིག་རེ་མ་ཡོང་ཞིག་མ་ནོག་འོ་དེ་ནི་ཁོ་སྐྱིད་པོ་ཡོང་ཞིག་བསམ་སེ་དེ་ཟུག་བསམ་མ་ནི་ཧྲོ་ཡོང་དེ་ཙམ་ཡོང་མ་ནོག་ལེ། མར་ནག་ཧྲོ་མཁན་ཙོགས་ལ་མར། ཧ་གོ། ཡ་ཇུ་སེ་ཀེན་ཌ་སེ་ཤན། ཡང་ང་ཏང་མི་ནིཊ་ 10 བཅོ་ནི། ཙེག་གོ་མེ་ཀ་ཙེག་ནག་སྟོང་ནོག་ཡ། ཡིན་ན་ཙེག་རུས་ཅོ་གོ་ས་ནོག་ཧེ། གོ་མེ་ཀ། ཅི་ལོ་ཕ་ལན་ཅིག་དེ་རིང་འདུག་སྤ་དགོས་པ་ཅིག་དེ་རིང་སྒུག་སྤ་དེ་ག་དེ་རིང་སྒུག་སྤ་དེ་ག་ཚོར་རིན་པོ་ཆེ་མཁྱེན་མེ་ཌི་ཊེ་ཤན་ལོ། དེ་རིང་སྒུག་སྤ་དེ་ག་ཚོར། ཅི་ཤེས་ལེ་ད་ཁོང་ཚོ་ད་ཡུལ་ཀ་སྐད་དིན་ཀ་ལུང་པའི་ཡུལ་ལི་སྐད་དིན། ས་ཧར་པ་ནི་ཡིན་ཏེ་མི་རུག་ནུབ་ར་པ་ནི་ཡིན་ཏེ་མི་རུག་བྱང་ཐང་པ་ནི་ཡིན་ཏེ་མི་རུག་སུ་ཡིན་ཅི་ཤེས། ཧ་མ་གོ་ཡ། ཚང་མ་རྐང་པ་སྐྱིལ་ཀྲུང་འདུག་རའིཊ་པོ་ལེཕ་ཊི་ཁ་ཐོག་བོར་ཅ་ནོག་ཧ་གོ། ལྟེ་བའི་ཁ་ཏང་པང་ཁ་ཆག་བོར་ཅ་ནོག་ཡ། སྐེད་པ་ཁ་ཏང་བོར་ཅ་ནོག་སོང་མི་ཤེས་ཤེས་ཅང་མི་ཀྱག་ཧེ། ཚང་མས་ཆུང་ངེ་ར་ནོག་སྐེད་པ་ཁ་ཏང་བོར། དེ་ནས་མགོ་ཙེག་མགོ་ཁུག་ཤོས། མིག་པོ་ཕེ་ཅིག་ཚུམ་ཧེ། མིག་པོ་ཟུག་ཅིག་ཟེར་ཚུམ་མོ་སོང་། དེ་ནས་ཡོག་པའི་ཀ་ཡིན་ན།